ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବିଧାନ। ବର୍ତ୍ତମାନ କର୍ମା ଆମେ RI math PYQ question କର୍ମା, ଯେନ୍ଟା ହଉଛେ କ୍ୱେଶ୍ଚିନ୍ ନମ୍ବର 10 କର୍ମା। କ୍ୱେଶ୍ଚିନ୍ କାଣା କହୁଛେ? What type of HCF is the LCM of 48, 36, 72 and 24? ତ କାଣା କର୍ମା ଆମେ? ପହଲା କାଣା କରବ? ଆମେ HCF ଆର୍ LCM ବାହାର କରବ। ପହଲା କାହାର କାହାର? 48, 36, 72 ଆଉ 24 ପହଲା HCF ବାହାର କରବ। HCF ବାହାର ହେଲେ କେତେ ଥି ଯିବା ଦେଖ, 12 ଥି ଯିବା। କମନ୍ ସବୁ 12 ଥି ଯିବା ଦେଖ, 12 ଚଉ 48, 12 ତିରି 36, 12 ଛଅ 72, 12 ଦୁଣ 24। ଆର୍ ତ ଚାରଟା କମନ୍ ନି ଯିବା କେନ ବି ନି ଯେ, ତ ଆମର HCF କେତେ ହେଇଗଲା? ଆମର HCF ହେଇଗଲା ଆମର 12। ତାପରେ LCM ବହରା ବେଲେ ଆମେ ଦେଖମା, ଦୁଇଟା ଭିତରେ କମନ୍ ନେଲେ ବି ନେମା ଆମେ। ପହଲା 3 3, 4 କେ 4 ଉତରଲା, 3 କେ 3, 3 ଦୁଣେ 6, 2 କେ 2। ତାପରେ ଆର୍ କେତେ ଥି ଯିବା? 2 ଥି ଯିବା, 2 ଦୁଣେ 4, 1 1, 2 ଏକେ 2, 2 ଏକେ 2। ତାପରେ LCM କେତେ ହେଲା? LCM କଲେ କାଣା କର୍ମା? ସବକେ ଗୁଣନ କରସୁଁ। 12 ତିରି 36, 12 ତିରି 36, 36 ଦୁଣେ 72। 72 ଦୁଣେ କେତେ ହେବା? 72 ଦୁଣେ ହଉଛେ 4, 2 ସତା 14, ଏତ୍କି କେ 1 ହେବା, 144। ତ ଆମେ HCF ର କେତେ ଗୁଣା ହେବା LCM ବୋଲଛେ। ବୋଲେ HCF ସଙ୍ଗେ କେତେ ଗୁଣନ କଲେ LCM ହେବା ତାର ଅର୍ଥ? ବୋଲେ 12 ସଙ୍ଗେ 12 ଗୁଣନ କଲେ ହେବା 144, ଆମେ ଜାନୁ। ତାର ଆନ୍ସର ହେଇଯିବା ଆମର 12 ଗୁଣା। ତ 12 ଗୁଣା ଅପସନ୍ ନମ୍ବର B ହେଇଯିବା ଆମର ରାଇଟ୍ ଆନ୍ସର। ବୁଝିହେଲା? ଠିକ୍ ଅଛି।